तम सपनाटा केबे भी सत हेबनी तम सपनाटा तम सपन रही जीवा हेले केबे भी मते रानी करी पारिबनी कसम से रब तत्काली करी घर पाली कसम से रब तत्काली करी छुआ दिनु तते भल पाइथिरि मुई सब कथा गलु सजानी सब कथा गलु बिना दिनार से राजा लाई खेलते गलु काट मनो पासरी सजानी गलु काट मनो पासरी सरकाउचे मुई तो प्रियार तो बिना रही नाई अरे नाई देले मुई मरी जिम अबुझा हेउछु दूर के पी रहछु ए धना कहि देती मते आई लव यू बोली तते नामोनी घर पाली कसम से रब तत्काली करी तते नामोनी घर पाली कसम से रब तत्काली करी अले रूपा देख एते कथा कहला परे भी तमे जानि सुनि न जानि प्रेम तो अभिनय करछ काहे कि मो किछि भी जानि परा कौन घर बारंबार कहि सारनी किछि जानि भी कहले परा तमे कोन मते भला पाउनी ना कर कहछ मो तुमको केवल घृणा करे मो टिके भी भला पाएनी अले कौन ला ए केटा दिन भीतर तमे एते बदल जाइछ जे सतरी मो निजक निजे विश्वास कर पारिनी मो इच्छा मो हृदय मो जीवन मो कथा मु केते शीघ्र बदले भल आउ केते शीघ्र चंचले भल अरे कौन देख एते भी कष्ट दबाटा जमारू ठीक न है देख तुमको मु बार बार कहूँ तुम कहीं केमती बुझ खाई मो पाखे एमती समय नष्ट कर तुम जा मु समय नष्ट करुची हाँ अरे कौन है आगो सुनयना
ଷୋଡ଼ଶୀ ନବୀନ ଗୁମାନି ଲଲନା ଚଲନା କରନା ପ୍ରାଣମୟୀ ପ୍ରିୟା ନିରାଶ କରନା ପ୍ରେମ ଗଳି ପରି ଅଭିମାନ କରନା ପ୍ରେମ ଗଳି ପରି অভিমান করনা আগনীল নয়না প্রেম গলি পরি অভিমান করনা প্রেম গলি পরি অভিমান করনা অকুহা ভাষা কহি গো না যাব তুমি দূরে প্রেম রঙ তরঙ্গে জীব জ্ঞান গায়ে অকুহা ভাষা কহি গো না যাব তুমি দূরে প্রেম রঙ তরঙ্গে জীব জ্ঞান গায়ে ধরা বাহানা ভিখারি রচনা বাগর ভাবনা প্রাণময়ী প্রিয়া নিরাশ করনা প্রেম গলি পরি অভিমান করনা প্রেম গলি পরি অভিমান করনা हेलो एते कथा कहला पर भी तुम सदार जदि मो कथा को बारण कर सत कहूँ रूपा मु चली जी कहूँ जाऊना सतरे तुमको किए बांधिक तो रखी दी ना कौन है खोला आकाश छड़ा तम इच्छा तुम गले भल आउ न गले भी भल अरे कौन है बेसी देखे हुआ नहीं बुझी पार कौन पे देखेबी बापा छे ए बेबी बापा केतरा लका झुरछंती जानछ अरे कौन है सही गरबाटा अधिक दिन धरी रही नहीं बुझी पार हेले जो पर्यंत ए गुलाब पाकुड़ा भले देखा दाउथुवा मुहटा से पर्यंत तो मु भाउ करि परिबि ना हेलो धन जन आउ बाहु सेटा जान आउ बड़ ए सब मनीष पाखे सदा सर्वदा रहनी सेटा मु जानि छी म आउ मु एबे छोट नुए ए तो बड़ा ही जाइछि कोठी कोन लागिबो कोन दिन से कोन देले भल हेबो सेटा मु ठीक भाबे जानि छी एथर म बुझी पारुछि तमे निश्चय आउ कहा सहित हे जाइथिबो कौन है छी कोन हैला कौन है छी कहू ना
ତମେ ନିଶ୍ଚୟ କାହା ସହିତ ହେଇଯାଇଥିବ। ମାନେ ପ୍ରେମ କହୁଛ ନା? ଆଲୋ ହଁ, ହଁ ହେଇଛି, କଣ ହେଲା କି? କିଏ ସେଇ? ଏ ତାଙ୍କ ନାମ କଣ ପାଇଁ କହିବି ଯେ? କଣ ପାଇଁ କହିବି? କୁହ। ତମେ ତାର କିଛି ଅନିଷ୍ଟ କରିବନି ତ? ଆଲୋ ମୁଁ ଜାଣିବାକୁ ଚାହେଁ। ସତ କହୁଛ? ହଁ ଏ ମୁଁ ଯାହାକୁ ଭଲ ପାଏ ସେ ହଉଛି ମୋ ଆକାଶ, ମୋ ଆକାଶ। କଣ ହେଲା? ଆକାଶ। ଆଲୋ ଏ ଜାଗାରେ ତ ମୁଁ ଜଣେ ଆଦର୍ଶ ଅଛି। ଏ ଚାଚା ତମେ ନୁହେଁ ବା ଦୁନିଆରେ କଣ ତମେ ଆକା ଏକା ଆଦର୍ଶ ଅଛ। କେତେ ଆଦର୍ଶ ଅଛନ୍ତି ହେଲେ ମୁଁ ସେଇ ଆଦର୍ଶକୁ ଭଲ ପାଉଛି। ଠିକ୍ ବୁଝିପାରୁଛି। ହଁ ଠିକ୍ ଅଛି, ତମେ ସେଇ ଆଦର୍ଶ ସହିତ ବିବାହ କରି 15-16ଟା ଛୁଆ ଜନ୍ମ କରି ସୁଖରେ ଘର ସଂସାର କର। এইটা তো ସମସ୍ତ ଝିଅମାନେ ଚାହାନ୍ତି। ବାହା ହେଇ ସାରିଲା ପରେ ଛୁଆ କେତେବେଳେ ହେବ ଆଉ ମା କେତେବେଳେ ହେବେ ବୋଲି ସେ ଦିନ ରାତି ସ୍ୱପ୍ନ ଦେଖୁଥାଏ। ହେ ତମ ପାଖରେ ଅଯଥା ସମୟ ନଷ୍ଟ କରୁଛି ମୁଁ। ଯାଉ ନା? ଏ ଯାଉଛି। ହଁ ଯାଅ ଯାଅ। ନା ନା ଏମିତି କଲେ ଭଲ ହେବନି। ଆଦାସ ଏ ଆଦାସ। রূপা, আরে রূপা, রূপা, আলো এই শୋଇ ପଡ଼ିଲା କ'ଣ? হ্যালো রূপা, আলো এ শুনি পারছ? আলো রূপা, আরে আলো রূপা, রূপা, আলে ପୁଣି ଥରେ ଚାଲି ଆସିଲା। କ'ଣ ହେଲା? ପୁଣି ଥରେ ଆସିଲା। ମୁଁ ଚାଲି ଆସିଛି। ହଁ। ତମେ ମତେ ଡାକିଲ ବୋଲି ମୁଁ ତମ ପାଖକୁ ଆସିଛି। ନା ନା ମୁଁ ତ କେବେ ଡାକିନି। କ'ଣ ହେଲା? ମୁଁ ଡାକିନି ପରା। ଆଉ ମୁଁ କ'ଣ ମିଛ କହୁଛି? ସେଇଟା ମୁଁ ଜାଣିନି। କ'ଣ ହେଲା? ମୁଁ ଜାଣିନି। ଏ ମତେ ଡାକିଲା ନା? ଦେଖ ମାନେ ବି କହୁଛନ୍ତି ଏ ମତେ ଡାକିଲା ନା? ଦେଖ ସେମାନେ ବି କହୁଛନ୍ତି। ଆଉ ଦେଖିବ ଏ ମତେ ଡାକିଲା ନା? ଦେଖ ସେମାନେ ବି କହୁଛନ୍ତି। ଆଉ ତମେ ଏମିତି ମିଛ କଥା କହୁଛ କାହିଁକି? ଏ କ'ଣ ହେଲା? ମୁଁ ମିଛ କହୁନି ବା। ତମ ଭଳି ମିଛୁଆ ନୁହେଁ ମୁଁ। ମୁଁ ଡାକିଲି ତ ଏଥିରୁ କ'ଣ ହେଲା କହିଲ? କାହିଁକି ଡାକିଲ? କାହିଁକି ଡାକିଲି? ହୁଁ? ଏମିତି ଥଟ୍ଟା ମଧ୍ୟରେ ପଦେ କଥା କହିଲି ଯେ ତମେ ରାଗିକି ଚାଲିଯିବ। ତମେ ନିଜେ ଭୁଲ କରିବ। ଆଉ ତମେ ବର୍ତ୍ତମାନ ଥଟ୍ଟା ମଧ୍ୟରେ ପଦେ କଥା କହିଲେ ନିଜ ବାଟ ନିଜ ଦେଖିବ। ମୁଁ ଭୁଲ କରିଛି? ହଁ ଭୁଲ କରିଥିଲ। କ'ଣ ଭୁଲ କଲି? କାହିଁକି ନା ମତେ କେତେ ସମୟ ହେଲା ତମେ ଆସିବା ପାଇଁ କଥା ଦେଇକି ତମ ଅପେକ୍ଷାରେ ସେଇଠି ମୁଁ ଠକି ଯାଇଥିଲି ଜାଣିଛ ତ। ସେଥିପାଇଁ ତମକୁ ମୁଁ ରାଗିଥିଲି। হ্যালো দর্শক বন্ধু শান্তি শৃঙ্খলা বসি পড়ন্তু। କ'ଣ ହେଲା? ସତରେ ମୁଁ ତୁମକୁ ମୋ ଜୀବନଠୁ ଅଧିକ ଭଲ ପାଏ ଆଦର୍ଶ। ତମେ ଏଇ ପଦେ କଥାକୁ ତମ ମନରେ ଧରିବନି। କାହିଁକି ନା ତମେ ମତେ କେତେ ଭଲ ପାଉଛ ବୋଲି ମୁଁ ତୁମକୁ ପରୀକ୍ଷା କରୁଥିଲି। ଆଉ ସେ ପରୀକ୍ଷାରେ ଆଜି ତମେ ହଁ ଉତ୍ତୀର୍ଣ୍ଣ ହେଇଯାଇଛ। ସତରେ? ଏଇ ହଁ ତମ ଘରର ଅଗଣା ମତେ ଡାକିକି କ'ଣ କହିଛି ଜାଣିଛ? କ'ଣ କହୁଛି? ତତେ କି ଅଜଣା ଅଛି ବୋଲି କହୁଛି। ଆଉ ଆଉ ତମ ଘରର ତୁଳସୀ ମୂଳ ମତେ କ'ଣ କହୁଛି ଜାଣିଛ? କ'ଣ କହୁଛି? ଅଠଣା ଦେବା ପାଇଁ କହୁଛି। ସତରେ? ହଁ ମ ଆଉ ଜାଣିଛ ହୁଁ? କେବେ ଏ ହାତ ଧରି ତମ ଘରକୁ ବୋଉ ବେଶରେ ନେବ ଏଇଟା ମୁଁ
दिन राति बसिकी केते सपनारे देखुची सत कहुଛ हाँ केबे नेब ଆଲୋ ମୁଁ ତମକୁ ନେଇକି ଯିବି अगण तारा काहुची मते तत किया जाना तुलसी मूला काहुची मते तेला धारा अगण तारा तक माते तत किया जाना तुलसी मूड़ा तक माते तेला धारा मोटा घर की साथे रही बुके बुके जा मारा हंसधारी नहीं जा मारा हंसधारी नहीं जा नहीं जा नहीं जा नहीं जा तू नहीं जा ए मु कणका जाछि କଣ କହୁଛ तमे भलरे बुझी पारत त କୁହ ନା ए मने रे आके देखि तमे कणे बुझी पार नथिला ଆଲୋ ବୁଝିପାରୁଛି कण बुझितिला ତମ ମତେ କେତେ ଭଲ ପାଅ ଆଉ ତମ ଆଖି ଭିତରେ ମୋ ପ୍ରତି କେତେ ଭଲ ପାଇବାର ଗଭୀରତା ଅଛି आ जाने छ ସେଇଟା ଦେଖୁଥିଲି आ जाने छ ए मनाली नाली अठ देखि तमे कणे जानि पार नथिला कण ତମ ଅଠାରେ ଯେତେବେଳେ ମୋ ପାଇଁ ପ୍ରେମ କଥାଟିଏ କହିବ ବୋଲି ମୁଁ ଅପେକ୍ଷା କରି ରହିଥିଲି सातका होचा ए दास ए मने रे आखिरे तम प्रति छबिटा सदा सर्वदा नाची उठुची आ मनाली नाली अठरी केवल कण लेखा हिची जानि छ आ दा सा लेखा हिची ए तू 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 इमिति एक पीरा हाथ में लुहत मारा ता प्रेम रे हजेली ठिकाना मरा तू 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 इमिति एक पीरा धारी मेरू हस्त मारा तापे मरे हजेनी ठिकाना मरा ओ तो साथे दीदी के बिने भूका ही जा मारा सदारी नहीं जा मारा हथधारी नहीं जा नहीं जा नहीं जा नहीं जा तू नहीं जा
ଆଦର୍ଶ ଏଥିରେ ଜାଣିପାରିଲ ମୁଁ ତମକୁ କେତେ ଭଲ ପାଏ ଆଲୋ ବୋଲି। ସତରେ ତମେ ମତେ ବହୁତ ଭଲ ପାଅ। ସତ କହୁଛ ତମେ ଏମିତି ମତେ ଭୁଲିଯିବନି ତ? ତମକୁ ଥରେ ନ ଦେଖିଲେ ସତରେ ମତେ ପାଗଳି ଭଳି ଲାଗେ। ତମେ ହଉଛ ମୋର ଉଧାର କଣ ଜାଣିଛ? ଆଲୋ ଗଳାର ହାରମ। ସତରେ ହଁ ଶୁଣ କିଛି ସମୟ ଏ ଛାଇ ତଳେ ବସି ପଡ଼ିବା ଆଉ ତାପରେ ପ୍ରେମ ଗପ ଆଉ ନାଚ ଗୀତ କରିବା ନା କଣ କହୁଛ? ସତ କହୁଛ ତେବେ ଚାଲନ୍ତୁ। कृष्ण जगन्नाथ प्रेमानंदी ये क्या हुआ? अरे ତତେ କଣ ଦେଖାଯାଉନି? মকে দেখানে যাবার বলছি রে বুয়া তোকে নে দিশুছি বা রোডে আসু আর সইছু যে କଣ ହେଲା? রোড কে এলু আর সইছু যে দেখো কি না রোডে এইটা